นี่เลวีนี่เลวีนี่เลวีตุลมุบานาละตนุบาตนุตับบาติญาตอนเนาะลาออกทูบาเมลาละอตรตัมมานามาคะละจุพุติตภะอสุกลาดอเปดอดุตินะทอกิฮิบุโคพุติตภะละนะโพวิตเมปอละเนเอบาออตกากาอตตุปะเมอุเนเนาะโอโอเพละกมาสันนาเนาะนภูจูอดอปมันตาโพเลตาริโนมุโลวาเฮกุเฮปาตานตราตุตภะเลกมาสนาตินเนาะลัตตะเนเมญญานเมเลกวาบาเพปะจูอเว็บไซต์ www.kckps.org เนกทิบาตัมมาสุมาสอเมตเมตัมมานะมาคะอโลกวะโพโพเวနောက်ဖဲနေကျုပ်ဖို့တိတဖတော်မုပ္ပါတိတဖတဲဖလာတော်အတာကေတိတဖဒီလောနမေဩတော်တတိကတပ္ပခာမေတ္တိတတိလာကျုအပပဒရစတာဒေါက်တာအန်အက်စတဘာဖီနီနောပဲတော်ဆန္နာဟုန်နေလောလေပါစုပကျုအဝက်ဆိုင်ဒေါ်ဆောလောစကလောဘွာအလောတော်တန်းနူနတာထိတိတဖတော်အကဲစီစန်းနာနေလောအပူကွေတနွေးနေကန်ဆက်စီတီကန်ဆက်ကျူအပွားပရတဖူဟေတာဖာလာတာသောတလက်အဝဲတနောလဲမခါတော်ကျူဖူတိတဖအတလုကွဲပါခေါဖလိုလုံနေပါအပတော့ဖခုနေလောကျူဖူတိတဖပါစင်နော်လဲပါလုကွဲတာကပါခေါဖလိုဒုန်ဘာအဘတော်အလောနေတကမာဆဝဲတိလဲအဘတော်ကဝီထောက်ကေဝဲနော်ကလုတ်ဝဲပါဆုညာဝောနေနော်နမေအဲ့တော့တင်ညာအထောနေဆက်ကလောဘနဖို့အကျုံးနေတကေတခလူယဟာမိတသုမာနောခါလလာအောက်တိုဘာခိဖေရတော်နေကျုတ်တို့ဘာကျုတ်ကေထောက်ကေဖဲလောက်တိုဘာခိဇီခူတောင်းနေလားဤထဘုအတုနမေလောဘတတမမီနော်တပမိုင်းမာနောနတာတကေလူတင်ညာရတကေတတ်မလို့